ହେଲା ରେ? ବଏଲର୍ କୁକୁଡ଼ା ଫସ୍କା ମାଇ ସୁଆଦ୍ ଲାଗେ ନାଇଁ କି ବଏଲର୍ କୁକୁଡ଼ା ଫସ୍କା ମାଇ ସୁଆଦ୍ ଲାଗେ ନାଇଁ। ତମେ ଟୋକିମନ୍ ଯେତ୍କି ମେକଅପ୍ ନେଲେ ମିଶା 60 ବର୍ଷର ଡୋକ୍ରି ସମାନ ନାଇଁ। ହ୍ୟାଲୋ, ମୁଇଁ ବୈଦି କହିଲିନି। ବାପରେ, ବିବା ହେଇକରି 2 ବର୍ଷ ହେଲା କେ ହେତାଇଲିସ୍। ମା ରାନ୍ ବୈଦି, ଏବେ ମିଶା ତୁଇ ମୋର୍ ଛାତି ଭିତରେ ଆଛିସ୍। ଶୁନ୍ କାଏ, ଗୋଟେ କଥା କହିବି? ହଁ, କହ। ମୋର୍ ମୁନୁଷର ରିଚାର୍ଜ ସରଲା ଆଛେ, ଅଲପ କରିଦେଇରା। ମୁଇଁ ନା ରେ ଇବେ ତୋର୍ ସଙ୍ଗେ, ମୁଇଁ ଯିବି ଆଛେ। ମୋର୍ ଧନ, ମୋର୍ ସୁନ୍ଦରା, ମୋର୍ ଲାଡରା, ତୁଇ ଯିବି ସେଲେ ଯା। ମୁଇଁ ତ୍ରିପୁରାରେ ହେଲା ତ ଯେତ୍କି ପଇସା ପତର ପଠାଇ ଦେଇରି, ସବୁ ଦେଇକରି ଯା। ମାଇ ଡିଅର୍ ଏକ୍ସ, ମକେ ଛାଡ଼ିକରି ଗଲା ପରେ ତୁଇ ଜନ୍ ନୂଆ ନୂଆ ପିଲାମନ୍ ସଙ୍ଗେ ଫଟୋ ଉଠାଇ ଷ୍ଟୋରି ଷ୍ଟାଟସ୍ ମାରଲୁସ୍ ନି ଯେ, ହେଟା ଦେଖି ମୁଇଁ କାନ୍ଦବି ବୋଲି ଭାବଲୁସ୍ ନି କି? ନାଇଁ ରେ ଧନ, ବଜାରେ ହଜାରେ ତୋର୍ ପରା ଇତି ହାଇତି ମୁହଁ ମାରବା ଟୋକିକେ ଲାଷ୍ଟ ବେଲକେ କୁକୁର ନାଇଁ ପଚାରେ। ହ୍ୟାଲୋ, କାଇଁ କରବି ଆସ୍ ଧନ? ତୋର୍ ପଛେ ମୋର୍ ଜୀବନ ବରବାଦ। ହ୍ୟାଲୋ, ଲକ୍ଷ୍ମା। ହ୍ୟାଲୋ, କହ ନାଇଁ। ଓହୋ, ନମ୍ବର ମିଶା ଡିଲିଟ୍ କରିଦେଲୁସ୍ କି? କିଛି କଥା ନାଇଁ, ମୁଇଁ ଖଗ କହିଲିନି। ଖାଇବି ବଲେ ଭୁକ୍ ନାଇଁ, ଶୋଇବି ବଲେ ନିଦ୍ ନାଇଁ, ତୁଇ ଛାଡ଼ି ଉଠି ଗଲା ଦିନଠୁ ଜୀବନ ତିଆରି ସୁଖ ନାଇଁ। ମୋକେ ମନ କରିଦେ ରେ ଲୁକାଇ ତୁଇ ରେ ଲଚମା, କାଏ ଯେ ମୋକେ କରିଲୁ ମନା। ଇଟା କାଏଟା? ଭଲ୍ ପାଇଲୁସ୍ ନି ମକେ? ବିବା ହେବୁସ୍? ତୋକେ ଜୁଆର ଲାଗୋ, ମୋର୍ ପଛେ ନାଇଁ ଆ, ହେଲା? ମୋର୍ ବାବା ଦେଖିଲେ ମରନେ ମାରସି। ବୁଝଲିସ୍? ଛାଡ଼ି ଉଠି ଗଲାନି ରେ, ଦେଖା ଛାଡ଼ି ଉଠି ଗଲାନି। ଯଦି ଭଲ୍ ନା ପାଏତେ ରେଲୁସ୍, ତ କହିଦେତେ ସିଧା ସିଧା, I love you କହିଲା କାଜ କାଏ କାଜ ମାରିଦେଲୁସ୍ ଗୋଟେ ବିଦା। ଓହୋ ରେ ଟକି, ଓହୋ ରେ ଟକି, ନା ବୁଝସି ଆଛେ, ଗୀତ ଗୋଟେ ବାଜାଇ ଦେସ୍ ନା। ମୁଇଁ ମିଶା ଲଭ୍ କରବାର ରାସ୍ତା ତାନେ ଯାଏତେ ରେଲି, ହେଲେ କାଏ କରବି? ଯାଉ ଯାଉ ବାଟେ ଚପଲ ଛିଡ଼ି ଗଲା। ପାଣି ମାଙ୍ଗଲେ ଚା ଦେବୁ, ଲଭ୍ କରଲେ ଧକା। କି ପାଣି ମାଙ୍ଗଲେ ଚା ଦେବୁ, ଲଭ୍ କରଲେ ଧକା। ତମର୍ ଗାଁ ବାଟେ ଦଶରା ହେସି ଆଛେ ହେଲେ ଆମକେ ମିଶା ଡାକା।